हेलो गाइस देखो ए दीपावली पे आमर सब सफासफी चलती पूर्व प्रस्तुति एठी आमर भाउज घर ओलौचंती एठी बड़ बो भी आमर सफा करूचंती एठी आमर दीपावली रात्रि जो पूजा हुए आमर श्राद्ध पड़े एठी श्राद्ध पड़िबो आ एठी भी आपनकर प्रिपरेशन होउची आमर चालिबो एखिना रंगोली पड़िबो देखा जाऊ बड़ बो आमर को पानी को आड़ को नौचंती एठी हमरो सोल्डिंग वाला पड़े आछंती लिचु खराब हे बोली सोल्डिंग करिया मु करछि मो हमर सोल्डिंग मशीन थला मु करछि केते एठी आउडा पिला देखुची काम ठीक होची कि नै डुडुन ठीक कह देखो बाबा ठीक काम कर आगे काटी दो तार सब छिंदे दो कष्ट बोली देते देखो कोन कोची आ जे नेठी रंगोली देखुचनी मुह लुचै गिरी केंद्या रंगोली सब हबो लगुच डुडुन आसी सुना पो हो सेपट बा कनेक्शन है डुडुन आज कौन सेटा कौन गंगा जीवाई बाड़ी सेटा बड़ बाय धन कौन है कि कहीं कांदुचु बाबा बाड़ेले तू दुष्ट होतलु कि कौन भाई बाबा बाड़ेले कौन कहून बुझी पारना बा बुझी पारिबनी एठी कौन देखुचु बुझी पारुनी आउले काठ लागु कहून कह दे इंडियन टेली शो हमारे ये रंगोली बना हो आम दी जन बनाऊ ये आमर श्राद्ध पड़ो बड़ बड़ुआ जेजे बस चौरा ये बाण फटा चली आम घर भी सजा ये रंगोली रंगोली तो बढ़िया है नहीं नहीं नन्ना धीरे प्रभु खुशी कि क्या देख ना ना देख नहीं पड़ू पड़ा देखो जो ना ये गुड़ा आने तो किए कहतला
ଆଉ ଗଙ୍ଗା ଗଲି ଯେତିକି ବାପରେ ବାପ ବାହାଘର ବାଣ ମୁଁ ଜାଣି ନା ଯୋଉ ଆଣିକି 2000 ଟଙ୍କାର ବାଣ ପୋଡ଼ିଦେଲୁ କ'ଣ ପାଇଲୁ? ସେ ପଇସା ଥରେ ତୁ ପ୍ୟାଣ୍ଟ ସାର୍ଟ ଦିହଳ ପିନ୍ଧିଥାନ୍ତି। ଗନ୍ଧ ଭଳିଆ ଗନ୍ଧ ହଉଛି। ପାଟି କରୁଛନ୍ତି ନା କନଭରସେସନ ଏଇଟା ବିଲିରେ ଫୁଟିବା କଥା ଗୋଟେ କି କହିଲା ସେପଟେ ଗୋଟେ ଥିଲେ ଠିକ୍ ହେଇଥାନ୍ତା ତଥାପି କିଛି ଦରକାର ନାହିଁ ଧଳା ଇଆଡ଼େ ସିଆଡ଼େ ଗଲା ଏରା ପୁରା ପଡ଼ିଆ ମଝିରେ ଫୁଟେଇବ ହଁ ସ୍କୁଲ ପଡ଼ିଆକୁ ପଡ଼ିବ ହଁ ଆରାମସେ ଫୁଟେଇବ। କ'ଣ ପର ଘର ସେଠି ସେଠି କୋଉଠି ନାହିଁ ସେଠି ଭିତରେ ଅଛି। ନା ନାଇଁ ଏତେ ଏରିଆ କଭର କରିନି ତୁମେ ଗୋଟେ କାମ କର ତୁମେ ସିଧା ନେଇ ବାଗୁଆକୁ ପଳା ଗଳିଆ ଗଳିଆ ପଳା ଯଦି ଅସୁବିଧା ଥିଲା ତାକୁ ମିଟିଂ ଡାକିଦେବୁ ଜାଣିଛୁ ଦବୁ ଏଇନା ପୁରା ଅଛନ୍ତି ସାଂଘାତିକ ପ୍ରକାର ପରିସ୍ଥିତିରେ। କିଛି ହେଇନି ରକ୍ଷା ବହୁ ମହପତି ହେଇନି ରୁହ ଏଇନା ଅଧଘଣ୍ଟା ଅପେକ୍ଷା କରି ନମସ୍କାର ହେଇ ଶୋଇଛି ପଡ଼। ବାବା ଚ ଆମର ଆଜି ଦୀପାବଳି ସଜାସଜି ସରିଲାଣି ତେଲ ଦେଇଛି ବାବା ବାଣ ଫୁଟିବାକୁ ପୁରା ରେଡି ସେଠି ଆମର ଶ୍ରାଦ୍ଧ ଚାଲିଛି ବଡ଼ ବଡ଼ୁଆ ଡକା ହବ ହଁ ଆମର ଦେଖନ୍ତୁ ସଜାସଜି ଚାଲିଛି ସବୁଆଡ଼େ ଏ ଡୁଗୁ ମୁହଁରେ ପୋକ ବୁଲୁଛନ୍ତି ଦେଖିଆ କ'ଣ ସବୁ ଚାଲିଛି ଚାଲିଛି ଆଉ ଡୁଡୁନ୍ ଶ୍ରାଦ୍ଧ କାର୍ଯ୍ୟ ଷ୍ଟାର୍ଟ ହେଇଗଲାଣି ବଡ଼ ବଡ଼ ପିଣ୍ଡ ପଡ଼ିବ ଜେଜେ କକୁ ବାପା ଏଇଠି ବସିଛନ୍ତି ଏ ଡୁଡୁନ୍ ଏଇଠି ବଇଛି ସେଇଠି ରଙ୍ଗୋଲି ବାଣ ଅଳ୍ପ ଛୁଆ ଫୁଟେଇ ସାରିଲେଣି ଆଉ ଫୁଟେଇବେ ପଛକୁ ପୂଜା ସରୁ ପୂଜା ପା ସରିନି ଟିକେ ଲାଗିଲେ ଜାକିଟା କ'ଣ ହେଲା ଜାକି ଆସିଥିଲେ ଫୁଟେଇ ତା ଅଗରେ ଲଗେଇଦେ ନେଇଯା ସେ ସେଇଠି ଦେବେ ଗଙ୍ଗା ଯା ଗୟା ଯା ଭାଇ ପାଚେ ଗଡ଼ ଗଡ଼ ଆମକୁ ଚୁପା ତୁ କାହିଁକି ଏତେ ହାଇ କରୁଛୁ ପାରଲା ଲୋକମାନେ ପାରି ଲାଗିବ କ'ଣ କରି ଆରେ ଟିକେ ହାଇଟ୍ କମ୍ କରୁନୁ ୟାକୁ ନିଆଟା ଧରୁ ନିଆଟା ସିଧା ବା ସିଆଡ଼େ ପଛରେ ଛାତ ଆରେ ଇଏ ପୁଣି ଇଆଡ଼େ ଗଲାଣି ଆରେ ସିଏ ଆଉ ତୁ ତାକୁ ପାରିବୁନି କୁଆଡ଼େ ଯିବ ପୁରୀ ଆଡ଼େ ଗଲାଣି ଫୋନ୍ କରି ପଚାରିବାକୁ ପଡ଼ିବ।